ဢူဝ်ႈ ၶႅၼ်းငၢမ်းဢႃႈ ဢၼ်ၼႆႉ။ ထၢၼ်ႇယႃႇမႃး ပဵၼ်ဢေႇၼႆႉ ၼွင်ႉၵေႃႈ လမ်းလီမႃးၵႂႃႇ ဢေႇ။ လူၺ်ႈပႆႇၸႂ်ႈၼၼ်ႉဢေႇၼႃႇ။ AI ၶႅၼ်ႇယဝ်ႉၼေႃႈ။ Alo, mẹ. ပဵၼ်သင်ၶႃႈ။